ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາທັງເສັງນີ້ຄະເນາະ. ມື້ນີ້ກໍແມ່ນຍາໃນວັນທີ 9 ນີ້ຄະ ເດືອນ 11 2025 ນີ້ຄະ. ປຸນຕາໃນລາຍການຂ່າວຄະ ຕອນໃນດຽວຕັ້ງຂ່າວງາວກ່ຽວກັບເວລອງ ຕັ້ງຝ່າຍຕັບຊຶກເງົາງຸນປະຕິມາສູງຈຶ່ງໃຕ້ນີ້ຄະເນາະ ໄລ່ອອກຂໍ້ປົງປືນເຜົານີ້ຄະເນາະ ຕັ້ງ ຊີ້ສັ່ງໃຫ້ຕັບຊຶກປ່າເຕີ ຕື້ຈ່ອຍແຖມການພໍ່ແມ່ກຸນເມືອງວ່ານີ້ຄະ. ດຽວດັ່ງຂໍ້ປົງຊີ້ສັ່ງໃນເຊວກໍມາພັກຕອນປັນພີ່ນ້ອງເຂົາກວ່ານີ້ຄະ. ທີ່ນັ້ນຫຼີກຂໍ້ປົງຊີ້ສັ່ງໃນນີ້ຄະເນາະ ຕັ້ງຝ່າຍສື່ຂ່າວ SSPP Info ລາຍງານໄວ້ວ່າ ທີ່ນັ້ນຫຼີກນັ້ນແຕ້ມໄວ້ວ່າ ເຖິງຜູ້ກອນຕັບ ແລະ ຜູ້ກອນຫ້ອງການກູຈັນຈັນ ແລະ ນາງຜູ້ອອນໂຫກູຈັນຈັນ ໃນປະຕິມາສູງຈຶ່ງໃຕ້ ຕັບຊຶກຈຶ່ງໃຕ້ ລອງຕັ້ງຂໍ້ປົງປືນເຜົາ ເຕໄລຕື້ຈ່ອຍແຖມການພໍ່ແມ່ຄົນເມືອງນີ້ຄະ. ຂໍ້ທີ 1 ລອງຈ່ອຍແຖມການພໍ່ແມ່ຄົນເມືອງໃນ ທີ່ໃນເປິງການຕັບ ຕັບຊຶກຈຶ່ງໃຕ້ກໍ ໃຕ້ຫົວຂໍ້ປຸນພອນເຮັດອອກກຸນໂຄຂອງນັ້ນ ຕຳວາງໄວ້ວ່າ ເມື່ອຕັບເຮົາໂຕຕັນໄວ້ຢູ່ນັ້ນ ເຕໄລມີແຜນຈ່ອຍແຖມການພໍ່ແມ່ຄົນເມືອງໃນມາເສແລະ ທີ່ຂໍ້ແຕບຕັດປາງກຸມກໍມາຕີເງົາງຸນເຈຈຸ່ມ ກ່ຽວການຕັບ ຫົວຂໍ້ໝາຍ 13 ກໍແຕບຕັດຕຳວາງໄວ້ວ່າ ຜູ້ກອນຕັບ ຜູ້ກອນຫ້ອງການ ເຕໄລໄວ້ນ້ຳໜັກເຂົ້າປ່າອອນໂຫ ຈ່ອຍແຖມການພໍ່ແມ່ຄົນເມືອງໃນມາແຈ້ງແຈ້ງແລງໆຢູ່ນີ້ຄະ. ຂໍ້ທີ 2 ນີ້ຄະ ກ້ວຍກາລອງກູຕັບ ກູຫ້ອງການ ໃນປະຕິມາສູງຈຶ່ງໃຕ້ ຕັບຊຶກຈຶ່ງໃຕ້ເຮົາ ລາຍງານຂຶ້ນ ລອງໄລຈ່ອຍແຖມການພໍ່ແມ່ຄົນເມືອງໃນ ຕຶກໄລຫັນໄປເພງຍ້ອນກັນດີແລະ ໜັງຫືເຕຈ້າງຕື້ຈ່ອຍແຖມການພໍ່ແມ່ຄົນເມືອງໃຫ້ເພງຍ້ອນກັນກວ່າໄລດີງາມນັ້ນ ຈັ່ງໄລທຸກອອກຂໍ້ປົງປືນເຜົາອັນໃນມາຢູ່ນີ້ຄະ. ຂໍ້ທີ 3 ນີ້ຄະເນາະ ເຕເອົາວັນອອກຂໍ້ປົງປືນເຜົາໃນກໍ ຜູ້ກອນຕັບ ຜູ້ກອນຫ້ອງການກູຈັນຈັນ ໃນຕັບຊຶກປະຕິມາສູງຈຶ່ງໃຕ້ ຕັບຊຶກຈຶ່ງໃຕ້ເຮົາ ເຕໄລເຂົ້າປ່າອອນໂຫ ທີ່ກ່ຽວຂ້ອງຫ້ອງການຕັບໃຜມັນເສແລະ ເຕໄລຂັດໃຈ ຫິມຄາວຫິມຍາມ ຕື້ເລີສືບຈ່ອຍແຖມການພໍ່ແມ່ຄົນເມືອງກວ່ານີ້ຄະ. ຂໍ້ທີ 4 ລອງໄລຈ່ອຍແຖມການພໍ່ແມ່ຄົນເມືອງໃນ ຈ້ອມໜັງເປິງລາຍງານໜ້າການມີ ເຕໄລສືບລາຍງານຂຶ້ນ ທີ່ກ່ຽວຂ້ອງໃຜມັນເສແລະ ລອງເຮັດສ້າງໜ້າການ ແລະ ລອງລາຍງານໜ້າການໃຫ້ຕື້ເລີຍ້ອນເພງກັນມານັ້ນ ຜູ້ກອນຕັບ ຜູ້ກອນຫ້ອງການກູຈັນຈັນ ແລະ ຜູ້ອອນໂຫກູຈັນຈັນນີ້ຄະ ໃນປະຕິມາສູງຈຶ່ງໃຕ້ ຕັບຊຶກຈຶ່ງໃຕ້ເຮົາ ເຕໄລກຸມກຳອອນໂຫຈັດການໜ້າການ ແລະ ເຕໄລເຂົ້າປ່າອອນໂຫປອງສ້າງການຈ່ອຍແຖມພໍ່ແມ່ຄົນເມືອງກວ່ານີ້ຄະ. ຂໍ້ທີ 5 ນີ້ຄະເນາະ ເຈີຫ້ອງການຕັບອັນຕື້ເລີຂັດໃຈຈ່ອຍແຖມພໍ່ແມ່ຄົນເມືອງເສແລະ ໝໍຂັດໃຈຕ່າງລາຍງານໜ້າການຂຶ້ນໃນ ໃຫ້ຈ້າງໝາຍຕ້ອງຍ້ອງຍໍອອກກົງໝຸນ ລອງຂັດໃຈໜ້າການກວ່າໄລນັ້ນ ເຕໄລຕ່າງສາຍໝາຍລາຍງານຂຶ້ນກ່ຽວຂ້ອງຈັນການໃຜມັນກວ່າເສເມົາກາ ເຈີຫ້ອງການຕັບອັນເຕຫິມຄາວຍາມ ປອງເປັນໄດ້ຢູ່ເສແລະ ອຳໝໍຈ່ອຍແຖມການພໍ່ແມ່ຄົນເມືອງ ແລະ ອຳໝໍຕ່າງລາຍງານໜ້າການຂຶ້ນນັ້ນ ໃຫ້ຈ້າງໝາຍຕ້ອງເອົາເລື່ອງການປັນຕັ້ງຜິດກວ່າໄລນັ້ນ ເຕໄລຕ່າງສາຍໝາຍລາຍງານຂຶ້ນກ່ຽວຂ້ອງຈັນການໃຜມັນນີ້ຄະ. ອັນນີ້ກໍເປັນຂໍ້ປົງປືນເຜົານະເນາະ ໃນຕັບຊຶກປະຕິມາສູງຈຶ່ງໃຕ້ SSPP ເຂົານະ ໄດ້ອອກຂໍ້ປົງປືນເຜົານະຄະ. ສັງເຊື່ອວ່າກໍຊຶກກໍຫານເຂົານະຄະເນາະ ມີການເຮັດຢູ່ຫຼາຍໆຢູ່ ເພາະວ່າໃນຊຶ່ງກໍໃຫ້ກວ່າຈ່ອຍແຖມພໍ່ແມ່ຄົນເມືອງນະຄະ. ໃນຂໍ້ປົງປືນເຜົາໃນລັດປະໄວ້ວ່າ ສັງເຊື່ອວ່າມີຄາວຍາມ ຫິມຄາວຫິມຍາມຢູ່ແລ້ວ ຈ່ອຍແຖມພໍ່ແມ່ຄົນເມືອງນີ້ກໍຈັ່ງເຕຖືກຍາວຕັ້ງຜິດກວ່ານະຄະ. ດ້ວຍການຕາມນ້ອງຜິດນັ້ນເຕໜັກໜາກະຫື ໝອກຫືແນວໃດກໍບໍ່ໄດ້ລັດປະນະຄະເນາະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເວລອງຊຶກໄທໄລ່ປຶດຢື້ກັນຕັ້ງຈຸ້ມຕໍ່ສົ່ງຢາເມົາກຳ ຮິມແດນດິນເຈເວັງແມ່ສາຍ ຊິມໄລ່ຢາມ້ານັບຫົວລ້ານເມັດນະຄະ. ຕັ້ງຝ່າຍເຈົ້າໜ້າທີ່ຕັບປະແດນດິນໄທ ອັນປະເອົາໂຫມລົມໄວ້ທີ່ແດນດິນໃຕ້ໄທ ໃນເຈເວັງແມ່ສາຍ ເຊດອນກຽງຮາຍ ເມືອງໄທປອດເໜືອນັ້ນ ໄລ່ປຶດຢື້ກັນຕັ້ງຈຸ້ມຄ້າຂາຍຢາເມົາກຳ ທີ່ບ້ານຜາໝີ ເອີ່ງວຽງຜາງຄຳ ຫຶງໝອກ 15 ເມັດ ເສແລະ ຊິມໄລ່ຢາມ້າ 7,200,000 ເມັດນະຄະ. ເກລອງໃນເປັນກ່ອນໃນວັນທີ 6 ເດືອນ 11 2025 ຄາວຍາມກາງຄ່ຳ 10 ໂມງນະຄະເນາະ ມື້ວານໃນ ພ້ອງເຈົ້າໜ້າທີ່ຊຶກໄທອອກລຽບຢາມຢູ່ໃນພື້ນທີ່ບ້ານຜາໝີນັ້ນ ໄດ້ທົບຫັນຕັ້ງຜູ້ຊາຍອັນດີຖາງຈຸ້ມໜຶ່ງ ໝອກ 30 ເຖິງ 35 ເກາະ ມີເປີດຈັບຫຼັງໄວ້ເສແລະ ໄປຈ້ອມເສັ້ນທາງລັດເຖື່ອນເຂົ້າມາໃນດິນໄທນັ້ນ ຕາງຝ່າຍເຈົ້າໜ້າທີ່ເຂົາໄດ້ແນໂຕເສຍແລ້ວ ຍ້ອນກວດທັດນັ້ນກ້ວຍ ຄົນເຈີນັ້ນເອົາກ້ອງຢື້ໃສ່ຕາງຝ່າຍເຈົ້າໜ້າທີ່ຊຶກໄທເຂົາອ່ອນຕາງ ແລະ ສອງຝ່າຍໄດ້ປຶດຢື້ກັນຫຶງມອກ 15 ມິນິດນັ້ນເສຍແລະ ຈຸມຄົນຕໍ່ສູ້ຢາເມົາກຳນັ້ນ ຖອຍປາຍອອກກວ່າເສ ສຽງກ້ອງຈັ່ງເຢັນລົງ. ວາຍເສຍນັ້ນກໍຊຶກໄທໄດ້ເພີ່ມແຖມເອັນແຮງຄົນເຂົ້າມາກຸມກຳໃນພື້ນທີ່ນະຄະ. ວາຍເສຍນັ້ນກໍເຜີເຖິງມາໃນວັນທີ 7 ເດືອນ 11 2025 ໃນກໍຄາວຍາມກາງໃນ 6 ໂມງ 30 ມິນິດນັ້ນ ຕາງຝ່າຍເຈົ້າໜ້າທີ່ຊຶກໄທ ຂຶ້ນເຂົ້າກວ່າກວດທັດດ້ວຍ ເຈີຮິມຮອມໃນອ່ອງຕີອັນໄດ້ປຶດຢື້ກັນເຈີນັ້ນ ໄດ້ຫັນຖົງກໍ່ຈານ ອັນລັດເຮັດເປັນຖົງເປີຕາ 30 ເປີ ໃນຖົງເຈີນັ້ນເປັນຢາມ້າທັງໝົດ ໜຶ່ງຖົງລາວເຕມີກວ່າ 240,000 ເມັດນະຄະ ໂຮມທັງໝົດເຕມີກວ່າ 7,200,000 ເມັດ. ລອງລູກໄດ້ບາດເຈັບ ຈຸມສົ່ງຢາເມົາກຳນັ້ນໄດ້ກໍໄດ້ຮູ້ຈ້ອມນະຄະ. ເຖິງມາຄາວຍາມໄວວັນ 12 ໂມງ 30 ມິນິດນັ້ນ ຜູ້ກອນຕັບຜາເມືອງ ແລະ ຜູ້ກອນສູນການຜິວມວຍຢາເມົາກຳ ອີກປະລັງຜູ້ກອນຕັບຈຸມຄຶກຕອນ ເຈົ້າຕາກ ແລະ ໂຄງການຝ່າຍກ່ຽວຂ້ອງໃນພື້ນທີ່ເຂົາ ລົງພື້ນທີ່ກວດທັດດ້ວຍຢາເມົາກຳອັນຊິມໄດ້ໄວ້ເຈີນັ້ນເສຍແລະ ເຮັດປາງສັບແຈ້ງຂ່າວກວ່າໃນອ່ອງຕີນັ້ນນະຄະ. ຢາເມົາກຳອັນຊິມໄດ້ເຈີນັ້ນ ໄດ້ຂຶ້ນເອົາສົ່ງປັນທີ່ໂຮງຜະລິດທີ່ເວງແມ່ສາຍເສຍແລະ ໄດ້ສືບເຮັດຈ້ອມໜັງໝາຍມີ ຈຶ່ງເມືອງມີນັ້ນນະຄະ. ວາຍເສຍຕາງຝ່າຍເຈົ້າໜ້າທີ່ຜະລິດໄທນະຄະເນາະ ໄດ້ປຶດຢື້ກັນຕັ້ງຈຸມຕໍ່ສູ້ຢາເມົາກຳນັ້ນ ຜູ້ກອນຕັບຊຶກຜາເມືອງ ຊີ້ສັ່ງໃຫ້ຕັບແດນດິນ ໃນໜ້າທີ່ໃຜມັນອອກເລັບຍາມແຫກກາງການຕໍ່ສູ້ຢາເມົາກຳ ແລະ ການນຳຈ້ອມໝາຍມີ ຈ້ອມຂອບນ້ຳແດນດິນ ອັນລັກລອມຕໍ່ເຂົ້າມາໃນເມືອງໄທເຈີນັ້ນວ່ານະຄະ. ໂອເຄ ນີ້ກໍເປັນຂ່າວງາວນະຄະເນາະ ຈ້ອມແດນດິນໃຕ້ໄທນະຄະ ຕາງຝ່າຍຊຶກໄທເຂົາຢື້ກັນຕັ້ງຄົນຕໍ່ຢານະຄະ. ປານໃດໆກໍອຳໄດ້ມີລາຍງານວ່າຈຸມຕໍ່ຢາລູກຕາຍນະຄະເນາະ ເມື່ອປາດປົນໃນຕາງຝ່າຍຈຸມຕໍ່ຢາລູກຕາຍນຳເຕະໆນະຄະ. ຄົນຕໍ່ຢາເຈີໃນແບບຕຽມໃຈຄົນເມືອງທຳມະດານະຄະເນາະ ອັນຕໍ່ເຂົ້າມາເຈີໃນນະຄະ ກຳປະນຳໄດ້ກໍໄດ້ເປັນຄົນຊຶກນະຄະເນາະ ອຳນັ້ນກໍເປັນຈຸມລູກພື້ນເຂົາຄື ອຳນັ້ນກໍເປັນຊຶກທ່າຄື ອັນໃນເຈີໃນນະຄະເນາະ ອຳນັ້ນກໍເປັນຄົນອັນກິນຈ້າງຕໍ່ຢາເຂົ້າມາຫຼາຍໆຄືໃນ ອັນໃດໆກໍມີໃຜຮູ້ຈ້ອມແດດຕໍ່ໄດ້ເຕະໆນະຄະ. ສືບເສຍແລ້ວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງຄົນເມືອງເຈີອຳມີເງິນປັນໄດ້ ທີ່ຈຸມ PNO ນັ້ນຍາສົ່ງກວ່າໜ້າຊຶກນະຄະ. ຈຸມຊຶກປີຕຸຈິດປາໂອ PNO ເຕັກຍ້ອນເກັບເງິນຄົນເມືອງໃນພື້ນທີ່ໃນທົ່ງໜອງຫ້າຢາ ທີ່ເວງຢອງຫ້ວຍ ເມືອງໃຕ້ປອດຈານ ໜຶ່ງກໍລະ 1 ເດືອນ 500,000 ປຽນະຄະ. ຄົນເຈີອຳມີເງິນປັນໄດ້ນັ້ນ ຍາຈຸມຊຶກປີຕຸຈິດປາໂອ ຮ້ອງກວ່າເພື່ອການຊຶກເສຍແລະ ສົ່ງກວ່າໜ້າຊຶກ ຈ້ອມອ່ອງທີ່ເປັນປາງຕຶກກຳຊຶນະຄະ. ແຕ່ໃນເດືອນອໍກັດ ວົງທີ 1 ມາໃນຫັ້ນ ຕໍ່ເຖິງໃນວັນທີ 8 ເດືອນ 11 2025 ຄົນເມືອງໃນພື້ນທີ່ເຈີອັນຢູ່ໄວ້ຈ້ອມທີ່ບ້ານພະລາລອຍ, ບ້ານນ້ຳໄມ້ ແລະ ບ້ານດິນປົກແຕກ ເຈີອັນປາຍເພປາງຕຶກຍາວເສຍແລະ ປອກມາຢູ່ຄືນເຮືອນເຢນັ້ນ ຍາຈຸມຊຶກປີຕຸຈິດປາໂອ ເກັບຊຶກຍ້ອນເງິນ ເຕະຂາຍນຸ່ງໂຄຈຸມຊຶກປີຕຸຈິດເຂົາເສຍແລະ ສົ່ງກວ່າໜ້າຊຶກນະຄະ. ໜຸ່ມຊາຍຄົນເມືອງໃນພື້ນທີ່ໃນທົ່ງໜອງຫ້າຢາລາດແນວ່າ ໄດ້ໃຊ້ເງິນປັນເຂົາ 1 ເດືອນໃນ 500,000 ມີກວ່າ 3 ເດືອນແລ້ວຄະ. 1 ເດືອນ 1 ເດືອນໃນເງິນເຂົາເຮົາຊ້ຳຕ່ຳອຳໄດ້ 500,000 ຄາລູ ກວ່າເຮັດການໄດ້ເງິນມາກໍໄດ້ມາຫອມແຫ ກຸມໄດ້ໃຊ້ປັນເຂົາກວ່າທັງໝົດ ເຮັດນັ້ນຢູ່ຕິໆຄະ. ເພາະວ່າອຳໃຊ້ປັນເຂົາໃນ ເຂົາຮ້ອງກວ່າເຮັດແລະໃຊ້ກວ່າຕຶກຊຶກນັ້ນຄະນະ. ຄົນເຈີໄດ້ກວ່າໜ້າຊຶກເຈີນັ້ນກໍອຳຫັນຄືນໄດ້ມາເຮືອນເຫກໍຄະວ່າໃນ. ເຫຼືອເສຍນັ້ນ ຈຸມຊຶກປີຕຸຈິດປາໂອໃນປັກຕັບປາງເຊົາໄວ້ທີ່ໃນທົ່ງໜອງຫ້າຢາເສຍແລະ ເຕະຄ້ານໃຊ້ໃຫ້ຄົນເມືອງເຮັດເຂົ້າເຮັດຜັກກວ່າສົ່ງ ຍອບຄໍເອົາເຮືອຈັກຂອງຄົນເມືອງກວ່າເຊັມເຈີໃນກໍເຮັດໃນ. ຄົນໜຸ່ມຊາຍຄົນໃນພື້ນທີ່ໃນທົ່ງໜອງຫ້າຢາລາດແນໄວ້ໜັງໃນ. ອີງເໜືອລອງໃນເສຍແລະ ເຈົ້າຊຶກຂຸນຊານອ່ອງ ຜູ້ຂານປາກໃນຕັບຊຶກປາໂອແດ່ກໍຕຸ້ມຕອບລາດໄວ້ວ່າ ເຮົາຂ້າໃນອຳເກັບຊຶກຄົນເມືອງ, ຄົນເມືອງເຂົາມີກາງໃຈໃຄ່ເຮັດຊຶກແລະ ເຂົາເຂົ້າມາຮັງກ້ວຍເຂົາ ເປີດາແກດເຂພື້ນທີ່ດິນເກີດເຂົາ, ເງິນກໍເຮົາຂ້າອຳໄດ້ເກັບວ່າໃນຄະ. ກ້ວຍກາເດືອນເຊັບເທັມເປີ ໃນວັນທີ 2 ນັ້ນ ຄົນຊາຍອາຍຸ 42 ປີ ຊື່ຮ້ອງວ່າ ໂກອອງ ມຽວວິນ ຍາຈຸມຊຶກປາໂອ PNO ທີ່ຍອບເອົາກວ່າ ພ້ອງລູກທີ່ບ້ານມາກີເຊກ ກວ່າທີ່ບ້ານກຸງໝາກລັງນະຄະ ໃນເຂດວຽງຢອງຫ້ວຍ. ວາຍຫຼັງນັ້ນ ຄົນໃນໝູ່ເຮືອນເຂົາໄດ້ເອົາເງິນ 100,000 ປຽກວ່າທຸດເອົາອອກມາ ວ່າໃນເສຍດະ. ຈອມໂຕມັນຈາຍນັ້ນມີຮອຍຈ້ຳ ຮອຍບາດເຈັບຮ້າວແຮງເສຍແລະ ລູກຕາຍກວ່າພ້ອງຕຶກຮອດໂຮງຢາ ເມື່ອສົ່ງກວ່າຢົດຢາໂຕນັ້ນນະຄະ. ໄດ້ຮູ້ວ່າຍາມດຽວໃນຊຸມຊຶກປີຕຸຈິດປາໂອ PNO ນະເນາະ ຮ່ວມກັນແຮນຊຶກເຂົ້າກວ່າຕາງເຂດວຽງຜາຍຂຸນ ແລະ ເຂດວຽງປາງລອງນັ້ນເສຍແລະ ເຮັດເປັນປາງຕຶກກັນຕັ້ງຈຸມຊຶກລຸກຟື້ນເຂົ້າໄວ້ຮ້າວແຮງໃນເມືອງໃຕ້ປອດຈານຢູ່ນະຄະ. ໂອເຄ ນີ້ກໍເປັນຂ່າວງາວນະຄະເນາະ. ທາງຝ່າຍຊຸມສຶກປີຕຸສິດປາໂອ ນະຄະເນາະ ໄດ້ເກັບເງິນຄົນເມືອງນະຄະ 1 ເດືອນໄດ້ປັນກວ່າ 500,000 ນະຄະ ເພາະວ່າປັນກໍຍອບເຮັດສຶກ ຊິໄດ້ສົ່ງໜ້າສຶກກຳສືນະຄະ. ເອົາຄະ ກຳອື່ນສຸດໃນກໍຍິນຊົມນັບຢາມກຸງບຸນເຖິງພີ່ນ້ອງຜູ້ກຳແຖມປັນແຮວເຂົາທັງເສັງຢູ່ຄະ ຍິນຊົມນັບຢາມຢູ່ນຳເສ ຂາວໃຈກໍລຽກມາສົ່ງຄະ.